ܟܐ ܡܚܒ ܠܕܪܫܘܬܐ ܘܟܐ ܡܛܐܠ ܠܗ ܒܦܨܠ̈ܐ ܪܒܐ ܦܪ̈ܝܫܐ. ܐܢܝ ܛܐܠܝܬ̈ܐ ܕܦܝܫܝ ܡܛܘܠܐ ܐܡܪܚ ܠܗ ܐܝܟ ܛܐܠܝܬ̈ܐ ܕܓܘܬܐ ܦܪܘܚܬܐ ܝܢ ܓܘܬܐ ܕܣܠܐ، ܦܝܫܝ ܡܛܘܠܐ ܠܐܟܐ ܓܘ ܒܝܬ ܨܡܚܐ ܕܣܢܚܝܪܘ. ܬܝܡܘܢ ܐܚܢܢ ܘܐܚܬܘܢ ܕܐܙܠܚ ܘܚܙܚ ܠܝܡܐ ܘܒܢܬܐ ܕܐܟܝ ܦܝܫܝ ܡܛܘܠܐ ܘܟܡܐ ܝܠܗ ܡܛܐܠܢ̈ܐ ܕܐܢܐ ܛܐܠܝܬ̈ܐ. ܬܝܡܘܢ ܕܐܙܠܚ ܘܚܙܚ ܠܗ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܡܫܪܝܬܐ. ܕܪܫܘܬܐ ܝܠܗ ܚܕ ܡܢܕܝ ܪܒܐ ܨܦܝܝ ܩܐ ܦܓܪܐ ܕܒܪܢܫܐ، ܘܐܢ ܐܬܚ ܘܓܫܩܚ ܠܪܒܐ ܒܝܬ ܨܡܚ̈ܐ ܕܓܘ ܗܘܦܪܟܝܐ ܕܢܘܗܕܪܐ، ܚܕ ܡܢ ܐܢܝ ܝܠܗ ܒܝܬ ܨܡܚܐ ܕܣܢܚܝܪܘ ܐܬܠܝܛܝܐ، ܕܦܝܫܐ ܝܠܗ ܫܘܬܐܣܐ ܫܢܬܐ ܕ1992. ܝܠܗ ܚܕ ܒܢܝܢܐ ܕܓܘܗ ܦܝܫܝ ܝܠܝܦܐ ܘܡܘܠܦܐ ܠܐܬܠܝܛܝܘܬܐ، ܘܗܪ ܗܕܟ ܐܢ ܓܫܩ ܠܢ ܡܢ ܓܒܐ ܐܚܪܢܐ ܠܐܢܝ ܛܐܠܢ̈ܐ ܕܡܢ ܫܪܝܬܐ ܒܗܘܝܐ ܝܠܗ ܓܘ ܐܗܐ ܒܝܬ ܨܡܚܐ، ܘܗܘ ܡܢܕܝ ܕܒܘܫ ܫܒܩܐ ܝܠܗ ܩܐܠܢ ܕܗܡܙܡܚ ܒܝܗ ܓܘ ܚܠܩܬܢ ܝܠܗ ܝܡܐ ܘܒܢܬܐ ܕܦܝܫܐ ܝܠܗ ܐܝܟ ܡܛܐܠܢ̈ܐ ܡܢ ܝܗܠܐ ܕܣܢܚܝܪܘ. ܘܕܐܟܝ ܒܪܬܐ ܝܠܝܦܐ ܝܠܗ ܡܢ ܝܡܐ ܘܚܘܒܗ ܠܐܗܐ ܛܐܠܬܐ، ܐܢ ܝܠܗ ܓܘܬܐ ܦܪܘܚܬܐ كرة الطائرة ܝܢ ܓܘܬܐ ܕܣܠܬܐ كرة السلة. ܝܡܐ ܒܗܘܝܐ ܝܠܗ ܚܕ ܡܠܦܢܬܐ ܩܐ ܒܪܬܐ. ܬܝܡܘܢ ܕܐܙܠܚ ܘܚܙܚ ܐܚܢܢ ܘܐܚܬܘܢ ܠܡܝܩܪܬܐ ܐܝܒܘܢ ܥܡ ܒܪܬܗ ܝܠܗ ܕܘܪܝܢ، ܘܚܘܒܗ ܩܐ ܕܪܫܘܬܐ ܘܕܐܟܝ ܦܝܫܬܐ ܝܠܗ ܡܛܐܠܢܬܐ ܓܘ ܕܐܗܐ ܫܘܦܐ. ܐܢܐ ܝܘܢ ܐܝܒܘܢ ܕܘܝܕ ܪܒܢ، ܚܕ ܡܢ ܕܐܢܝ ܡܛܠܢܝܬ̈ܐ ܕنادي سنحاريب، ܚܕ ܡܢ ܕܐܢܝ، نادي سنحاريب ܝܠܗ ܚܕ نادي ܫܘܬܐܣܐ ܝܠܗ ܓܘ ܫܢܬܐ ܕ1992. بصراحة ܐܝܓܗ ܕܝܗܘܐ ܡܫܘܬܐܣܬܐ، ܠܝܬ ܗܘܐ ܠܗ ܚܕ مقر ܬܐ ܓܢܗ ܕܝܗ نادي، ܦܐ ܡܕܪܒܝ ܗܘܘ ܓܘ مدرسة ܫܘܪܫ ܝܡܪܝ ܗܘܘ ܠܗ ܓܘ ܢܘܗܕܪܐ. ܦܐ ܐܢܐ ܐܝܓܗ ܕܝܢ ܗܘܐ ܗܕܟ ܙܥܘܪܬܐ 9 ܫܢ̈ܐ ܐܝܬ ܗܘܐ ܠܝ ܗܕܟܐ، ܝܙܢ ܗܘܐ ܦܪܓܢ ܗܘܐ ܒܐܢܝ لاعبات ܕܝܗܘܘ ܩܕܡ ܡܢܢ ܡܛܠܝ ܗܘܘ. ܐܝܬ ܗܘܐ ܠܢ لاعبات ܪܒܐ ܐܦ ܐܢܝ ܡܛܠܝ ܗܘܘ سلة، طائرة، ܡܚ لاعبات ܡܕܟܪܢ ܚܕܟܡܐ ܡܢ ܫܡܢ̈ܐ، لاعبة ܚܡܐ، ܡܘܫܐ، ܡܕܠܝܢ ܝܘܚܢܐ، غزالة، ܒܝܒܝܢ، ܚܕ ܡܢ ܕܐܢܝ لاعبات ܕܡܚ ܕܝܡܪܢ ܐܢܫܐ ܒܙܒܢܝܗܝ ܪܒܐ ܨܦܝܝ ܡܛܠܝ ܗܘܘ ܩܐ نادي، ܡܘܝܬܐ ܠܗ نتائج ܩܐ نادي، ܒܬܪ ܕܐܝܓܗ ܡܫܘܪܝܚ ܐܚܢܝ ܙܥܘܪ̈ܐ ܗܫ ܡܛܠܚ ܗܘܐ ܓܘ ܫܘܪܫ، ܡܚ ܚܒܪ̈ܝܬܐ ܗܘܐ ܡܚܕܕܐ ܚܕ محل ܗܘܐ. ܐܢܐ ܘܚܒܪ̈ܝܬܝ ܝܗܘܐ ܡܪܠܝܢ، ܦܪܢܣܝܣ ܗܠ ܗܕܝܐ ܦܝܫܐ ܡܢܝ، ܓܘܠܝܬ، ܒܝܘܠܝܬ، ܐܝܬ ܗܘܐ ܠܢ ܟܪܘܠܝܢ ܗܠ ܕܗܡ ܦܝܫܐ ܗܘܐ، ܦܠܘܪܝܢ. ܟܠܢ ܡܚܕܕܐ ܝܙܚ ܗܘܐ ܠتمرين ܥܨܪ̈ܝܬܐ ܓܘ مدرسة ܫܘܪܫ. ܐܦ ܐܝ ܐܝܓܗ ܕܦܝܫ ܠܗ ܡܩܪܢ تقريباً ܫܢܬܐ ܕ96، 97. ܒܬܪ ܕܐܝܓܗ ܡܫܘܬܐܣܬܐ ܝܠܗ نادي 98 ܓܘ ܥܒܝܕܐ ܝܠܗ ܚܕ مقر ܩܐ ܓܢܝܗܝ، ܓܘ ܓܪܝܒܣܐ، لاعبين ولاعبات ܟܐ ܐܙܠܝ ܗܘܘ ܡܕܪܒܝ ܗܘܘ ܓܘܗ. ܚܕ ܡܢ ܕܐܢܝ ܐܚܢܝ ܕܐܟܝ ܗܘܐ ܡܚ ܕܝܡܪܢ ܐܢܫܐ بداية مؤسس ܠܗ نادي ܬܡܐ، تمرين ܕܝܗ ܝܗܘܐ ܡܢ ܕܐܢܝ ܩܕܡܝ̈ܐ، ܐܝ وجبة ܩܕܡܝܬܐ. ܒܬܪ ܗܕܟ، ܡܫܘܪܐ ܠܢ ܐܚܢܝ ܡܛܘܠܐ، وبصراحة ܝܥܢܝ ܡܛܘܪܢ، ܡܫܘܪܐ ܠܢ ܡܫܪܘܟܐ ܓܘ ܪܒܐ بطولات ܕعراق، ܝܙܚ ܗܘܐ ܩܐ بغداد، ܝܙܚ ܗܘܐ ܩܐ كربلاء، ܘܡܢܗ ܩܐ ܝܙܚ ܗܘܐ ܩܐ موصل، ܐܝܬ ܗܘܐ ܪܒܐ ܕܘܟܢ̈ܐ ܫܘܦܢ̈ܐ ܝܙܚ ܗܘܐ، ܡܛܠܚ ܗܘܐ ܩܐ نادي. ܡܢ ܒܬܪ ܕܐܝܓܗ ܫܝ ܡܫܘܪܝܚ ܡܛܘܠܐ طائرة ܚܕܟܝ ܒܚܕܟܝ، ܡܫܘܪܝܬܐ ܝܠܗ نادي ܡܫܪܘܟܐ ܗܡ طائرة ܓܘ بطولات ܕعراق وبطولات ܕكردستان. ܒܬܪ ܕܐܝܓܗ ܗܠ ܫܢܬܐ ܕ2013 ܡܫܘܬܐܣܐ ܠܗ ܐܝܐ نادي ܚܕܐ ܓܘܪܬܐ، ܚܕ ܡܢ ܕܐܢܝ ܡܚ ܕܝܡܪܢ ܐܢܫܐ ܡܢܕܝ ܪܒܐ ܓܘܪܐ ܘܛܝܡܢܐ ܗܘܐ ܠܗ ܩܐ نادي سنحاريب ܗܘܬ ܠܗ ܚܕ ܫܘܦܐ ܕܚܕ ܓܘܪܐ ܫܛܪܢܐ ܘܬܙܐ، ܣܒܒ ܐܦ ܐܝ ܐܬܝܬܐ ܝܠܗ ܡܢ نتائج ܕنادي سنحاريب ܕܝܠܗ ܗܘܝܐ ܩܐ ܡܚ ܕܝܡܪܢ ܐܢܫܐ ܩܐ ܡܕܝܢܬܐ ܕܕܗܘܟ، ܝܗܘܐ ܡܢ ܕܐܢܝ ܕܡܝܬܝ ܗܘܘ بطولات خاصة ܒܪܚܐ ܕܒܢܬ̈ܐ. ܒܢܬ̈ܐ ܒܘܫ ܡܝܬܚ ܗܘܐ نتائج ܪܒܐ كؤوس ܫܩܝܠܐ ܒܫܡܐ ܕܣܢܚܪܝܒ بطولات ܕܝܢ. ܒܬܪ ܕܗܝ ܓܗܐ ܡܣܬܘܡܪܐ ܠܢ ܡܛܘܠܐ، ܒܬܪ ܓܒܪܝ ܓܝ ܘܡܘܒܪܐ ܠܝ ܒܢܬ̈ܐ ܠܐ ܫܒܝܩܐ ܠܝ ܡܛܘܠܐ. ܦܐ ܕܐܗܢ ܐܝܬ ܠܝ ܬܠܬܐ ܒܢܬ̈ܐ، ܬܠܬ ܒܢܬ̈ܝ ܡܛܠܝ ܗܪ ܡܝܘܡܐ ܩܕܡܝܐ ܕܝܠܗ ܦܝܫܐ ܒܓܘܓܐ ܠܐܩܠܝ ܡܚܬܝܐ ܒܢܫܐ، ܡܬܝܢ ܗܘܐ ܠܗ ܡܓܢܝ ܓܘ تمرين يومية. ܦܐ ܐܦ ܗܘ ܝܠܗ ܚܕ دافع ܐܠܝܗܢ، بأنه ܐܦ ܐܚܢܝ ܝܙܚ ܒܐܝܐ ܐܘܪܚܐ ܕܝܠܗ ܚܫܬܐ ܝܡܝ ܐܠܗ. بصراحة ܝܥܢܝ ܒܢܬܝ ܗܠ ܐܕܝܘܡ ܝܘܡܐ، ܟܠ ܝܘܡܐ ܕܐܝܬ ܗܘܐ تمرين، ܟܠ ܝܘܡܐ ܕܐܝܬ ܗܘܐ ܚܕ بطولة ܚܕ ܡܢܕܝ، ܟܐ ܚܕܪܝ ܗܘܘ ܘܡܦܪܓܝ ܗܘܘ ܒܝܝ. ܗܝܕܝ ܒܗܝܕܝ، ܗܝܕܝ ܒܗܝܕܝ ܦܝܫܠܗ ܡܐܟ ܕܐܡܪ ܐܢܫܐ ܡܛܐ ܠܗ ܚܕ درجة ܨܦܝܝ، ܡܛܐ ܠܗ ܚܕ مستوى ܪܒܐ ܨܦܝܝ، ܡܫܘܪܐ ܠܗ ܡܛܘܠܐ ܠܗ ܓܘ فريق ܐܦ ܐܢܝ ܡܢ احتياط. ܡܢ كلاعب ܙܥܘܪܐ ܦܝܫܐ ܝܠܗ، ܒܬܪ ܕܐܝܓܗ ܦܝܫܐ ܝܠܗ ܓܘܪܬܐ، ܦܝܫܐ ܝܠܗ احتياط ܓܘ فريق، ܒܬܪ ܕܐܝܓܗ ܥܒܪܐ ܝܠܗ أساسي. ܕܘܪܝܢ ܐܝ ܓܘܪܬܐ ܡܛܐ ܠܗ ܚܕ مستوى ܪܒܐ ܨܦܝܝ ܓܘ سلة وطائرة. ܡܛܐ ܠܗ ܠمستوى ܕمنتخب عراق ܓܘ سلة ܡܢ ܕܐܢܝ ܒܢܬ̈ܐ ܕ16 ܫܢ̈ܐ ܘܠܬܚܬ. ܘܒܬܪ ܕܐܝܓܗ ܫܝ ܡܛܘܠ ܠܗ ܓܘ نادي سنحاريب ܩܐ ܠܐ ܐܢܐ طائرة، ܐܦ طائرة ܡܘܝܬܐ ܠܗ ܚܕ مستوى ܪܒܐ ܨܦܝܝ، ܩܡ ܫܩܠܝ ܠܗ ܩܐ منتخب الطائرة ܙܐ. ܦܠܛܐ ܝܠܗ أحسن center، ܦܠܛܐ ܝܠܗ أحسن blocker. ܡܐܟ ܕܐܡܪ ܐܢܫܐ ܚܬܐ ܕܝܗ ܫܝ ܒܬܪ ܕܝܗ، ܕܘܪܣ ܐܦ ܐܝܐ ܗܘܠܗ ܡܢ ܕܝܗ ܥܒܕܐ تمرين، ܘܐܦ ܐܝܐ إن شاء الله ܒܗܘܐ ܝܠܗ ܚܕ مستقبل ܪܒܐ ܨܦܝܝ. ܚܬܐ ܕܝܗ ܙܐ ܐܝ ܙܥܘܪܬܐ ܕܝܡܐ، ܐܦ ܐܝܐ ܗܪ ܟܠܗ ܥܕܢܐ ܗܘܝܐ ܡܢܢ ܓܘ تمرين، ܘܐܢܐ ܙܐ ܗܘܝܢ ܟܠܗ ܥܕܢܐ ܡܢܢ ܓܘ تمرين. وبصراحة ܝܥܢܝ ܒܢܬ̈ܐ ܡܐܟ ܕܐܡܪ ܐܢܫܐ ܝܙܠܝ ܐܝܐ ܐܘܪܚܐ، ܒܣ ܨܦܝܝ ܝܠܗ ܡܢ ܝܙܠܝ ܚܕܐ ܐܘܪܚܐ ܐܚܪܬܐ، ܡܥܒܪܚ ܠܗ ܥܕܢܝܗܝ ܓܘ رياضة، ܗܡ ܛܠܝܗܝ ܩܐ صحة ܕܝܗܝ ܘܗܡ ܩܐ ܫܡܐ ܘܗܡ ܡܐܟ ܕܐܡܪ ܐܢܫܐ ܩܐ كيان ܕܝܗܝ ܕܗܘܐ ܨܦܝܝ ܘܬܙܐ. ܟܠ ܚܕ رياضي ܡܐܟ ܕܐܡܪ ܐܢܫܐ ܗܘܐ ܪܙܢ ܘܬܙܐ ܟܐ ܡܛܐ ܚܕ مستوى ܪܒܐ ܨܦܝܝ. ܦܐ ܕܘܪܝܢ ܡܢ ܕܐܢܝ لاعبات ܝܠܗ ܕܡܫܡܝܢܬܐ ܪܒܐ ܘܟܫܝܪܬܐ ܝܠܗ ܪܒܐ ܨܦܝܝ، ܗܡ ܓܘ مدرسة ܕܝܗ ܠܐ ܝܠܗ ܡܩܨܪܬܐ، ܡܢ شهادة ܕܝܗ ܕܫܩܝܠܐ ܠܗ ܡܢ ܐܫܬܐ، ܘܚܬܘ̈ܬܐ ܕܝܗ ܙܐ ܗܕܟ ܝܠܗ ܬܐ مدرسة ܠܐ ܡܩܨܪܝ، ܘܗܡ ܓܘ تمرين ܙܐ ܠܐ ܡܩܨܪܝ. ܘܐܦ ܐܢܐ ܚܕ ܡܢ ܕܐܢܝ لاعبات ܝܘܢ ܘكابتن ܕفريق ܝܘܢ، ܘܗܠ ܕܗܢ مستمرة ܡܢܝܗܝ ܓܘ تمرين، ܒܠܟܐ ܫܒܩܢ ܡܐܟ ܕܐܡܪ ܐܢܫܐ كلاعب، ܒܣ ܗܪ ܒܗܘܝܢ ܡܢܝܗܝ كمدربة، كمشرفة، ܐܘ كمܗܝܪܢܬܐ ܩܕ ܝܗܒܢ ܡܐܟ ܕܐܡܪ ܐܢܫܐ ܚܝܠܐ، ܘܩܕ ܡܕܥܢ بأنه ܐܘܐ ܡܢܕܝ ܓܠܛܐ ܝܠܗ، ܐܘܐ ܡܢܕܝ ܕܘܙ ܝܠܗ، ܐܦ ܐܝ ܡܢ خبرة ܕܝܕܢ ܐܢܐ ܡܛܘܠܬܐ ܐܢܝ ܟܡܐ ܫܢ̈ܐ. ܦܐ ܛܠܒܢ ܡܢ ܡܪܝܐ ܐܠܗܐ ܗܪ ܗܕܟ ܗܘܝ ܠܩܕܡܐ ܒܚܝܠܐ ܕܐܠܗܐ ܫܩܠܝ ܫܘܦܢ ܒܘܫ ܨܦܝܝ ܡܢܢ، ܡܛܝ ܚܕ درجة ܪܒܐ ܪܒܐ ܨܦܝܝ ܓܘ عراق، ܗܘܠܝ ܡܛܝܐ ܠمنتخب ܕعراق، إن شاء الله ܡܛܝ ܚܕ درجة ܒܘܫ ܨܦܝܝ ܡܢ منتخب عراق كاحتراف كدول ܐܝܐ عربية ܐܘ دول ܗܕܟܐ خارجية. ܐܢܐ ܐܘܐ ܝܠܗ ܡܐܟ ܕܐܡܪ ܐܢܫܐ أمنية ܕܝܝ ܛܠܝܗܝ. وأهم شي شهادة ܕܝܗܝ ܫܝ ܐܝܬ ܠܐ ܡܩܨܪܝ ܡܢܗ، ܫܩܠܝ ܠܗ ܒܪܫܐ ܪܡܐ ܒܚܝܠܐ ܕܐܠܗܐ. ܐܚܢܝ ܩܕ ܒܥܕܢܐ ܕܐܟܝ ܡܛܘܠܚ سلة وطائرة، ܡܛܘܠܚ كرة يد ܙܐ، ܘܐܝܬ ܗܘܐ ܠܢ لاعبات ܕفوتسال ܕقدم، ܡܘܝܬܚ نتائج ܪܒܐ ܨܦܝܝ ܪܫ إقليم ܘܪܫ عراق، خاصة سلة وطائرة ܘܝܕ ܟܡܐ ܓܗ̈ܐ ܡܫܘܪܟ ܠܢ ܡܛܝܬܚ ܬܠܬܢܝ أول، خاصة بطولة إقليم، ܒܚܕ ܫܢܬܐ ܗܘܐ ܠܗ ܒܚܕ ܥܕܢܐ، وخلال ܬܪܝ ܝܪ̈ܚܐ سلة وطائرة ܘܝܕ، ܓܘ ܬܠܬܢܝ ܡܘܝܐ ܠܢ أول. سلة وطائرة ܘܝܕ. ܒܬܪ ܗܕܟ ܡܦܠܛ ܠܗ ܚܕ قرار بأنه ܐܝ لاعبة ܕܡܛܐ ܠܗ سلة وطائرة ܘܝܕ ܠܐ ܒܪܝܐ، ܓܪܓ ܥܒܕ اختيار ܬܪܝ لعبات. ܦܐ ܐܘ ܡܢܕܝ ܗܘܐ ܠܗ ܕܪܩܘܒܠ ܐܠܢ ܐܚܢܝ ܡܐܟ ܕܐܡܪ ܐܢܫܐ، ܐܚܢܝ ܚܘܐ ܡܐܟ ܕܐܡܪ ܝܡܨܚ ܗܘܐ ܡܛܚ ܗܘܐ ܒܘܫ، ܝܥܢܝ، ܡܛܘܠܚ ܗܘܐ، ܝܥܢܝ ܟܠ ܚܕ وإمكانية ܕܝܗ، إمكانيات ܕܝܢ ܐܝܬ ܗܘܐ ܠܢ ܡܨܚ ܗܘܐ ܐܦ ساحة وميدان ܡܛܠܚ ܗܘܐ، ܒܣ اتحادات ܝܠܗ وقرارات ܕܝܗܝ ܟܠܐ ܠܗ ܒܐܘܪܚܢ، ܒܣ ܠܐ ܝܠܗ مشكلة، ܟܡܐ ܕܐܟܝ ܡܨܝ ܐܚܢܝ، ܕܝܠܗ بطولة سلة ܘܐܢ ܕܝܠܗ بطولات الطائرة وفوتسال ܐܝܬ ܗܘܐ ܠܢ لاعبات ܐܚܪ̈ܢܐ ܙܐ ܡܟܦܫܚ ܗܘܐ ܠܗ، ܘساحة وميدان ܙܐ ܗܘܝܚ ܬܪܝ ܓܗ̈ܐ بطولة إقليم ܫܘܪܟܚ ܒܝܗ ܕܝܗ، ܡܘܝܬܚ نتيجة ܨܦܝܝ. ܘܗܠ ܗܕܟ ܫܝ ܐܝܬ ܠܢ تايكواندو، ܐܝܬ ܗܘܐ ܠܢ رماية، ܐܦ رماية ܡܘܝܬܐ ܝܠܗ نتائج ܪܒܐ ܨܦܝܝ ܒܝܗ ܕܝܗ. ܐܘܪܙܐ ܙܐ ܡܛܠܝ ܗܘܐ سلة، ܡܛܠܝ ܗܘܐ فوتسال، ܐܝܬ ܗܘܐ ܠܢ لعبات ܗܕܟܐ ܦܪ̈ܝܫܐ ܦܪ̈ܝܫܐ، ܘܡܢ ܬܕܐ ܐܢܝ ܡܢܕܝܢ̈ܐ ܐܝܬ ܗܘܐ ܠܢ بطولات ܡܫܪܟܚ ܗܘܐ. ܦܐ ܐܝ بطولات ܡܫܪܟܚ ܗܘܐ ܓܘ ܕܝܗ بصراحة، ܝܥܢܝ ܟܫܚܚ ܗܘܐ ܩܕ ܡܨܚ ܗܘܐ ܡܝܬܚ ܗܘܐ ܚܕ نتيجة ܩܐ نادي. كؤوس ܕܝܢ ما شاء الله ܪܒܐ ܝܠܗ، إن شاء الله ܫܢܬܐ ܕܝܠܗ ܒܐܬܝܐ، ܐܢܝ ܕܝܢܐ ܩܝܡܐ ܒܬܪܢ، ܡܝܬܝ ܒܘܫ كؤوس ܪܒܐ ܩܐ نادي ܘܩܐ ܫܡܐ ܕنادي سنحاريب ܘܩܐ ܡܕܝܢܬܐ ܕܕܗܘܟ ܒܚܝܠܐ ܕܐܠܗܐ. كخارج قطر بصراحة، ܝܥܢܝ، ܡܢ ܕܗܝ ܩܕ ܕܐܟܝ ܦܝܫܐ ܐܚܢܝ كبطلة عراق، ܠܐ ܡܫܪܟ ܗܘܐ عراق ܪܒܐ ܓܗ̈ܐ، ܟܐ ܫܩܠ ܗܘܐ لاعبات منتخب. ܦܐ ܗܘܐ ܗܘܐ ܡܓܘܒܝܐ ܡܢܢ ܚܕܟܡܐ لاعبات ܩܐ منتخب ܕسلة، ܘܗܘܐ ܡܓܘܒܝܐ ܚܕܟܡܐ ܩܐ طائرة. ܐܢܐ ܐܬܐ ܠܝ ܫܡܝ ܩܐ ܬܪܬܢܝ، ܩܐ سلة ܘܩܐ طائرة، ܥܒܕ ܠܝ اختيار سلة. ܚܫ ܠܝ ܡܢܝܗܝ المعسكر تدريبي ܓܘ سوريا، ܡܗܪ ܒܬܪ ܗܕܟ ܫܝ ܐܬܐ ܠܢ ܠܐܟܐ ظروف ܗܘܐ ܠܗ ܠܐ ܒܣܝܡܐ ܫܢܬܐ ܕ2004 ܘ2005، سقوط النظام ܘܐܢܝ ܡܢܕܝܢ̈ܐ ܠܐ ܡܫܘܪܟ ܠܗ عراق. ܦܝܫ ܠܢ ܝܬܝܒܐ ܗܠ ܫܢܬܐ ܕ2009 ܚܕܐ ܓܗܐ ܚܪܬܐ ܗܪ ܡܫܘܪܟ ܠܗ عراق ܓܘ طهران، ܘܫܢܬܐ ܕ2013 ܙܐ ܗܪ ܚܫ ܗܘܐ ܠܢ بطولة ܓܘ طهران ܬܐ منتخب عراق ܗܪ ܒسلة. ܚܒܪܬܝ ܐܚܪܢܐ ܡܐܟ ܕܐܡܪ ܐܢܫܐ ܚܕܟܡܐ ܚܒܪ̈ܝܬܝ ܡܐܟ كارولين ܚܫ ܗܘܐ ܠܗ ܩܐ طائرة، منتخب طائرة، ܘܐܚܢܝ ܐܚܪܢܐ ܡܪܠܝܢ ܘܓܘܠܝܬ، ܗܘܝܚ ܐܚܢܝ ܘܡܘܪܝܢ ܚܬܝ ܙܐ ܐܦ ܐܝ، ܝܥܢܝ، ܘܐܠܝܢ ܐܦ ܐܢܝ ܟܠܝܗܝ، ܘܐܬܐ ܙܐ ܟܠܗ، ܝܥܢܝ، ܚܕ ܡܢ ܕܐܢܝ لاعبات ܕمنتخب ܝܗܘܐ. ܟܠܗ ܕمنتخب ܕعراق ܕسلة، خاصة لاعبة ܕܝܢ ܚܬܝ ܐܬܐ ܙܥܘܪܬܐ، ܡܛܘܠܬܐ ܝܠܗ ܬܐ منتخب عراق ܪܒܐ ܓܗ̈ܐ، ܚܫܬܐ ܝܠܗ ܕܘܟܢ̈ܐ خارج قطر، ܚܫܬܐ ܝܠܗ ܡܢ أندية ܡܫܘܪܟܬܐ ܝܠܗ، ܐܦ ܐܢܐ ܡܫܘܪܟܬܐ ܡܢ أندية ܕܝܢ ܡܫܘܪܟܐ خارج ܕعراق، لبنان ܚܫܬܐ، سوريا، إيران. ܡܐܟ ܕܐܡܪ ܐܢܫܐ ܐܦ ܫܢܬܐ ܕ1992 ܓܗ ܕܡܘܣܣ ܠܗ نادي سنحاريب، بنفس ܕܝܗ، بنفس ܥܕܢܐ ܡܘܣܣܬܐ ܝܠܗ نادي أكاد ܕܥܢܟܒܐ. بصراحة ܝܥܢܝ نادي أكاد ܘنادي سنحاريب ܡܝܘܡܐ ܩܕܡܝܐ ܕܝܢܐ ܡܫܘܪܝܐ ܡܕܪܘܒܐ ܘܡܫܪܘܟܐ ܓܘ بطولات ܝܗܘܐ ܬܪܝ فريق ܡܘܚ منافسين، ܟܠܗ ܥܕܢܐ ܝܣܩܝ ܗܘܘ مراتب الأولى والثانية، ܝܥܢܝ ܝܐ دائما ܐܚܢܝ ܗܘܚ ܗܘܐ أول ܝܐ ܐܢܝ ܗܘܝ ܗܘܘ أول، منافسة ܕܝܢ نهائي ܗܘܐ. ܪܒܐ ܓܗ̈ܐ سلة ܦܠܝܛܚ ܐܚܢܝ أول، ܐܢܝ ثاني، طائرة ܦܠܝܛܐ ܝܢܐ أول، ܐܢܝ ܐܚܢܝ ثاني. منافسات ܕܝܢ ܡܐܟ ܕܐܡܪ ܐܢܫܐ ܓܗ ܕܝܣܩܚ ܗܘܐ نهائي ܐܡܪܝ ܗܘܐ برشلونة ܘريال مدريد. ܬܪܝ فريق ܣܘܪܝܐ ܘܓܘ عراق ܝܗܘܐ منافسين ܕܐܚܕܕܐ ܪܒܐ ܨܦܝܝ. ܕܐܗܐ ܫܝ ܒܬܪ ܚܫ ܠܗ ܐܝ وجبة ܕܝܢ ܘوجبة ܕأكاد ܙܐ ܐܝܬ ܗܘܐ ܠܗ لاعبات ܒفترة ܕܝܢ، ܐܢܝ ܙܐ ܪܒܐ ܨܦܝܝ ܗܘܘ. ܟܠܝܗܝ لاعبات ܕمنتخب ܝܗܘܘ ܡܛܝܐ ܐܦ ܐܝ مستوى ܕمنتخب ܓܘ سلة ܘܓܘ طائرة. ܒܬܪ ܚܫ ܠܗ ܐܢܝ ܐܦ ܐܢܝ ܩܡ ܠܗ ܚܕ جيل ܐܚܪܢܐ ܩܐܠܝܗܝ. ܐܦ ܐܚܢܝ ܡܐܟ ܕܩܡ ܠܗ جيل ܛܠܢ، ܐܝܬ منافسات ܐܚܪ̈ܢܐ ܗܘܐ ܠܗ ܛܠܢ ܡܢ سليمانية، ܚܕܟܡܐ ܡܢ بغداد، ܒܣ على الأكثر نهائيات ܝܗܘܐ ܗܪ ܩܐ أكاد ܘسنحاريب. ܒܚܝܠܐ ܕܐܠܗܐ ܕܪܝ ܐܢ ܝܘܡܢ̈ܐ ܚܕ ܓܗܐ ܐܚܪܬܐ منافسات ܕأكاد ܘسنحاريب. ܡܐܟ ܕܐܝ ܫܢܬܐ ܐܚܪܬܐ ܕܥܒܪܗ، ܝܥܢܝ ܗܘܐ ܠܗ ܚܕܟܡܐ فريق ܡܢ سليمانية ܦܠܝܛܐ ܩܕܡܝܐ. ܐܚܢܝ ܝܘܚ ܬܠܬܐ ܘܕܐܪܒܥܐ. فإن شاء الله ܫܢ̈ܐ ܕܝܠܗ ܒܐܬܝܐ، ܡܐܟ ܕܐܡܪ ܐܢܫܐ، أكاد ܘسنحاريب ܕܥܪܝ ܚܕ ܓܗܐ ܐܚܪܬܐ منافسات الأولى، المراكز الأولى والثانية ܒܚܝܠܐ ܕܐܠܗܐ. ܐܚܪܢܐ ܟܠ ܚܕ ܒܪܢܫܐ ܐܝܓܗ ܕܡܫܪܐ ܒܐܝ ܡܛܘܠܬܐ، ܐܢ ܠܐ ܗܘܝܐ ܬܘܬܐ إحماء ܪܒܐ ܨܦܝܝ، بصراحة ܒܪܐ ܠܟ إصابات. ܐܚܢܝ ܝܗܒܚ أهمية ܪܒܐ ܪܒܐ ܨܦܝܝ ܡܢܕܝ ܩܕܡܝܐ ܩܕܡ ܫܪܝܐ ܕܡܛܘܠܐ ܒܛܦܐ، ܩܕܡ ܫܪܝܐ ܕܥܒܕܐ ܐܝ حركة ܚܝܠܢܬܐ، ܓܪܓ ܗܘܬ ܠܟ إحماء ܪܒܐ ܨܦܝܝ، ܫܚܝܢܐ جسم ܕܝܟ ܟܠܗ، عضلات ܕܝܟ ܫܚܝܢܐ، ܟܠܗ مفاصل ܕܝܟ ܫܚܝܢܐ، ܩܕ ܠܐ ܒܪܐ ܠܟ إصابات. ܐܚܢܝ ܚܕ ܡܢ ܕܐܢ ܐܢܫ̈ܐ ܝܘܚ، ܝܥܢܝ، ܡܢ ܕܗܝ ܓܗܐ ܗܠ ܕܗܕܝܐ، ܝܥܢܝ، ܠܐ ܝܠܗ ܗܘܝܐ ܠܢ إصابات كبرى، ܠܐ ܝܠܗ ܗܘܝܐ ܠܢ إصابات ܪܒܐ ܓܘܪ̈ܐ، ܣܒܒ ܡܐ ܝܗܒܚ ܗܘܐ ܪܒܐ اهتمام بإحماء. إحماء ܝܠܗ ܪܒܐ ܚܕ ܡܢܕܝ ܪܒܐ ܨܦܝܝ ܩܐ لاعب، ܩܕ ܫܚܢ جسم ܕܝܗ، ܐܢ ܠܐ ܫܚܢ جسم ܕܝܗ ܦܝܫܬ إصابة ܒܪܒܐ ܕܘܟܢ̈ܐ. فܐܚܢܝ ܡܢ ܕܐܢܝ فريق اهتمام ܕܝܢ ܩܕܡܝܐ ܝܠܗ ܩܐ إحماء، بعدين ܫܩܘܠ ܓܘܬܐ ܘܡܛܘܠ. ܐܝ ܠܡܪ ܠܟ ܐܝܐ، ܐܝܬܠܢ ܐܝܐ مدرسة ܕܩܝܛܐ، ܝܬܝ أعمار ܕܝܗ محددة ܝܠܗ ܡܢ 6 ܫܢ̈ܐ ܗܠ 15 ܫܢ̈ܐ، ܟܐ ܫܩܠܚ ܠܗ، ܡܕܪܒܝ ܠܗ سلة، ܡܢ ܐܘܪܙܐ ܘܡܢ ܒܢܬ̈ܐ، ܡܢ ܬܪܝ ܕܝܢ، ܡܢ ܡܘܕ ܗܘܐ، ܣܘܪܝܐ، ܩܘܪܕܝܐ، ܐܙܕܝܐ، ܡܘܕ ܗܘܐ، ܠܝܬܠܢ ܐܝܐ مشكلة. ܟܐ ܡܕܪܒܚ ܠܗ، أعمار محددة ܝܠܗ. ܒܬܪ ܗܕܟ ܟܐ ܚܙܚ ܡܢ ܕܐܢܝ لاعبين، ܐܢ ܕܝܠܗ ܚܕ ܪܒܐ ܨܦܝܝ، ܐܢ ܐܝܬܠܗ إمكانية ܐܚܪܢܐ مدرب، ܐܝܬܠܗ إمكانية ܕܡܛܘܠ ܒܬܪ ܦܪܩܐ مدرسة ܟܐ ܐܡܪܚ ܠܗ. ܐܢܬ ܐܢ ܡܨܬ ܗܝܘ ܩܐ نادي ܡܛܘܠ، ܐܝܬܠܢ تمرين يومية ܒܬܪ مدرسة. ܬܐ ܕܐܟܝ؟ فܒܬܪ ܦܪܩ ܐܘ دوام تدريب ܕمدارس، ܐܝܬܠܢ تمرين ܕܓܢܗ ܕܝܗ سنحاريب. فܡܢ ܕܐܢܝ ܓܗ ܕܡܓܒܚ ܠܗ، ܟܐ ܫܩܠܚ ܠܗ ܩܐ نادي. ܪܒܐ ܡܢ ܕܐܢܝ لاعبات ܕسلة ܘطائرة ܘܓܘ مدرسة ܚܙܝܚ ܠܗ، ܝܗܘܐ ܨܦܝܝ، ܓܪܝܫܚ ܠܗ، ܗܝܕܝ ܗܝܕܝ ܡܢܗ ܡܢ ܕفريق، ܬܕ ܚܘܚܝ ܘܬܕ ܦܝܫܝ ܒܣ ܨܦܝܝ. والله ܐܓܪܬܐ ܝܠܗ ܩܐ ܟܠ ܕܐܢܝ ܣܘܪ̈ܝܐ ܕܝܢ خاصة. ܒܢܬ̈ܐ ܕܝܢ ܫܦܝܪ̈ܐ ܡܐܟ ܕܐܡܪ ܐܢܫܐ، ܟܡܐ ܕܡܨܝܬܘܢ ܗܠ ܒܠܘܟܘܢ الرياضة. ܐܢ ܐܢܐ ܝܙܢ 2 ܣܥܬ̈ܐ ܐܘ 2 ܣܥܬ̈ܐ ܘܦܠܓܐ ܗܘܝܢ ܡܢ لاعبات ܓܘ نادي، ܪܒܐ ܒܨܦܝܝ ܝܠܗ ܡܢ ܝܙܢ ܩܕ ܝܢܐ ܐܢ 2 ܣܥܬ̈ܐ ܪܫ موبايل ܐܘ ܚܫܐ ܬܗܘܐ ܓܘ كافتيريا ܐܘ، ܝܥܢܝ، ܐܘ ܡܢܕܝܢ̈ܐ ܟܠܗ ܒܗܘܬ ܘحفلات ܗܪ ܒܗܘܬ، ܒܣ ܥܒܕ ܠܝ ܚܕ ܡܢܕܝ ܛܠܚ ܩܐ مستقبل ܕܝܟ. رياضة ܠܐ ܝܠܗ ܚܕ ܡܢܕܝ ܚܪܒܐ، ܝܠܗ بالعكس ܚܕ ܡܢܕܝ ܐܢܫܐ ܪܒܐ ܚܙܐ ܠܗ ܓܢܗ ܕܝܗ، ܪܒܐ ܐܢܫܐ ܒܝܕܥܝ ܠܗ ܒܕܐܝܐ ܐܘܪܚܐ، ܒܗܘܬ ܠܗ ܚܕ مستقبل ܙܐ ܓܘ رياضة، خاصة ܐܢ ܗܘܝܬ ܡܚܒܢܬܐ ܕܩܕ ܚܕ ܡܛܘܠܬܐ ܐܘ ܚܕ لعبة. ܝܥܢܝ ܡܐܟ ܕܐܡܪ ܐܢܫܐ ܟܡܐ ܕܡܨܝ ܫܒܘܩ ܡܚܝ ܠܗ ܓܢܗ ܠنادي، ܝܬܝ ܛܪܦ ܦܬܝܚܐ ܝܠܗ ܟܠ ܒܝܬ. ܫܠܡܐ ܥܠܘܟܘܢ، ܐܢܐ ܕܘܪܝܢ ܪܘܡܝܠ، ܘܐܢܐ ܝܘܢ ܡܛܠܢܬܐ ܓܘ ܕܐܘܐ نادي ܣܢܚܝܪܘ. ܐܢܐ ܦܪܩܬܢ ܗܘܐ صف سادس ܩܡ ܬܪܝ ܫܢ̈ܐ ܥܒܪܐ، ܐܝܐ ܫܢܬܐ ܦܪܝܩܐ ܠܝ أول ܫܢܬܐ ܓܘ كلية تمريض. ܒܬܪ ܗܕܟ ܦܪܩ ܠܝ، ܫܟܝܪܐ ܫܡܐ ܕܐܠܗܐ، ܦܪܩ ܠܝ بسلامة ܘدرجات ܕܝܝ ܪܒܐ ܨܦܝܝ. So ܗܘܠܝ ܣܦܪܐ ܚܙܚ ܡܢܝ ܝܠܗ أول ܬܬ، ܐܢ ܦܠܛܢ أول ܒܝܙܢ طب عام، ܐܢ ܠܐ ܦܠܛܢ أول ܒܠܟܐ ܡܒܕܠܢ ܒܝܙܢ ܬܐ طب أسنان. ܐܢܐ ܐܫ ܓܘ ܟܣ ܝܡܝ ܡܛܠܐ ܗܘܐ ܘܝܥܒܕܐ ܗܘܐ، ܝܥܢܝ ܟܡܐ ܢܩܠܢ ܛܘܠܬܐ ܝܠܗ ܓܘ نادي، ܘܫ ܗܘܐ ܠܗ ܕܐܟܝ، ܐܢ ܝܗܒܐ ܠܗ ܝܩܪܬܐ ܒܝ. ܦܐ ܗܝܕܢܐ ܕܒܪܐ ܠܝ ܟܐ ܐܢܐ ܚܕ ܫܢܬܐ ܬܪܝ ܡܝܬܐ ܗܘܐ ܠܝ ܡܢ ܓܢܐ ܕܝܗ، ܡܦܪܓܢܐ ܒܝܗ ܕܝܗ، ܘܚܕܟܐ ܚܕܟܐ ܗܪ ܚܙܝܢ ܗܘܐ ܒܝ ܕܝܗ ܡܛܝ ܗܘܐ ܨܦܝܝ ܐܝܐ ܘܟܠܝܗܝ. ܝܥܢܝ ܒܝܬܢ ܬܕ patient ܕܐܟܝ ܝܡܝ ܣܒܒ ܪܒܐ ܨܦܝܝ ܝܠܗ ܘܡܛܠܢܬܐ ܪܒܐ ܨܦܝܝ، ܫܟܝܪܐ ܝܠܗ. ܦܐ ܡܢ ܕܐܢ ܙܥܘܪܬܐ ܗܪ ܚܙܝܢ ܗܘܐ ܒܝ ܐܠܐ patient ܕܐܟܝ ܝܡܝ، ܘܗܪ ܗܕܟ ܚܕܟܐ ܚܕܟܐ ܡܕܘܪܒ ܠܝ، ܟܠܗ شكراً ܬܐ ܝܡܝ ܘܬܐ ܟܠܝܗܝ ܐܢܝ ܕܐܢܫ̈ܐ ܕنادي ܕܝܢ، ܪܒܐ ܝܠܗ ܡܗܝܪܢ̈ܐ ܘܡܗܝܪ ܠܝ ܓܘ ܟܠ ܡܢܕܝ ܬܕ patient ܐܝܐ ܡܛܠܢܬܐ، ܘܗܠ ܕܐܢ ܫܟܝܪܐ ܫܡܐ ܕܐܠܗܐ ܡܛܘܠܬܢ ܬܐ منتخب عراق ܗܠ ܠܐܟܐ ܡܛܝ. أول شي ܡܫܘܪܝܬܢ ܗܘܐ ܒܬسلة، ܐܫ طائرة، ܐܫ ܠܐ ܝܘܢ ܡܫܘܪܝܬܐ، ܒܣ سلة ܡܦܪܓܢ ܗܘܐ، ܘܪܒܐ ܥܓܒܐ ܗܘܐ ܠܝ سلة ܓܝ، ܘܝܡܝ ܘܐܢܝ ܓܝ ܒܘܫ ܥܒܕܝ ܗܘܐ اهتمام ܒܬسلة، ܦܐ ܐܦ ܐܢܐ ܦܝܫܬܢ ܓܘܪܬܐ ܐܡܪܝ ܗܪ ܡܛܠܢ سلة، ܘܠܐ ܝܘܢ ܡܘܬܝܬܐ ܓܘ ܒܠܝ ܬܕ ܡܛܠܢ طائرة. ܦܐ ܗܪ ܦܝܫ ܠܝ ܓܘܪܬܐ ܥܒܕܬܢ تدريب ܘتدريب ܘܗܠ ܕܐܗܐ ܫܟܝܪܐ ܐܠܗܐ. بالأخير ܓܘ ܫܢܬܐ ܕ2021 أول ܢܩܠܐ، ܡܫܘܪܐ ܠܝ ܡܛܘܠ ܠܝ ܓܘ طائرة، ܐܦ ܐܝܐ ܠܝܬ ܗܘܐ ܠܢ ܚܕܟܡܐ لاعبات. ܐܡܪܝ ܛܠܝ ܕܘܪܝܢ ܗܪ ܬܝܪܚܬܐ، ܐܦ ܐܢ ܛܘܠ ܕܝ ܨܦܝܝ ܗܘܐ ܠܗ. ܐܡܪܝ ܐܠ ܬܝܪܚܬܐ ܐܠܐ ܡܛܠܬ طائرة. ܦܐ ܡܓܘܪܒ ܠܝ ܓܢܝ ܘܫܟܝܪܐ ܐܠܗܐ ܚܕ ܫܢܬܐ ܬܪܝ ܘܦܝܫ ܠܝ ܪܒܐ ܨܦܝܝ. ܘܗܪ ܓܘ ܕܐܢ ܬܪܝ ܫܢ̈ܐ ܫܩܝܠ ܠܝ ܐܦ ܐܝܐ ܬܐ منتخب عراق. أول ܢܩܠܐ ܚܫ ܗܘܐ ܠܝ ܐܝܬ ܗܘܐ ܠܢ ܚܕ مدربة إيرانية. ܐܡܝܢ ܐܝ ܙܥܘܪܬܐ ܕܟܠܝܗܝ ܗܪ ܐܢܐ ܝܘܢ ܗܘܐ، ܝܥܢܝ ܒܠܟܐ ܪܝܫܢ ܗܘܐ، ܒܠܟܐ ܠܐ ܝܘܢ ܠܐܟܐ ܠܐ ܝܠܗ ܕܪܣ ܛܠܝ ܘܠܐ ܝܘܢ ܨܦܝܝ ܗܕܟܐ ܣܒܒ ܟܠܝܗܝ ܒܘܫ ܓܘܪ̈ܐ ܘܒܘܫ ܝܕܥܝ ܗܘܘ. ܒܣ ܗܡ ܬܐ ܝܡܝ ܘܐܢܝ ܗܪ ܝܡܪܝ ܗܘܘ ܠܝ ܠܐ ܠܐ ܦܐܫ ܠܒܟܝ، ܐܦ ܐܢܝ ܕܟܘܬܐ ܗܘܐ ܠܗ ܚܕ ܢܩܠܐ ܠܐ ܝܕܥܝ ܗܘܘ ܟܘ ܡܢܕܝ ܘܦܝܫܝ ܨܦܝܝ. ܒܣ ܫܟܝܪܐ ܐܠܗܐ ܓܘ منتخب ܓܝ ܪܒܐ ܣܩ ܗܘܐ ܠܗ مستوى ܕܝܝ ܣܒܒ ܪܒܐ ܕܪܝܢ ܗܘܐ ܒܠܐ. ܘܦܝܫ ܗܘܐ ܠܝ ܪܒܐ ܨܦܝܝ، حتى مدربة إيرانية ܕܝܢ ܪܒܐ ܚܩܪܐ ܗܘܐ ܒܝ ܘܒܘܫ ܒܥܝܐ ܗܘܐ ܠܝ ܡܢ ܟܠܗ، حتى ܗܠܬ ܗܘܐ ܠܝ ܚܕ t-shirt. ܐܡܪܬܐ ܛܠܝ ܐܢ ܦܝܫܬ ܚܕܟܡܐ ܓܘܪܬܐ ܡܝܬܢܟܝ ܡܢܢ. ܐܗܐ، ܓܘ طائرة، أول شي ܗܪ ܡܛܘܠܬܢ ܓܘ نادي سنحاريب. ܓܘ منتخب ܚܫܬܢ ܬܪܝ ܫܢ̈ܐ، ܬܠܬܐ ܫܢ̈ܐ تقريباً، ܒܣ ܠܐ ܝܘܚ ܡܫܘܪܟܐ ܟܘ ܕܘܟܬܐ، ܒܣ ܐܝܬ ܗܘܐ أول ܫܢܬܐ. على أساس ܒܝܙܢ ܗܘܐ، ܒܣ ܐܝܬ ܗܘܐ ܠܝ ܩܪܝܢܐ ܠܐ ܡܨܐ ܠܝ ܫܒܩܢ ܩܪܝܢܝ. ܦܐ ܐܡܪܝ ܗܪ ܦܘܬ ܠܝ مجال ܬܕ ܗܢܐ، ܒܣ ܩܪܝܢܐ ܠܐ ܗܘܬ ܗܘܐ ܠܝ مجال. ܦܐ ܡܘܬܐ ܠܝ ܩܪܝܢܐ ܩܕܡܝܐ ܬܕ ܦܪܩܢ ܠܗ ܘܕܐܢ ܐܚܪܬܐ ܡܫܘܪܐ ܠܢ ܓܘ منتخب طائرة. ܒܣ ܒܪܐ ܗܘܐ ܠܗ ܐܘܐ ܫܪܐ ܘܐܢܝ ܩܪܒܐ، ܦܐ ܐܦ ܐܢܐ ܠܐ ܡܫܘܪܟ ܠܢ. ܒܣ إن شاء الله ܐܝܐ ܫܢܬܐ ܒܠܟܐ ܚܕ ܝܪܚܐ ܕ10 ܐܚܪܬܐ ܒܝܙܢ ܘܒܠܟܐ إن شاء الله ܡܫܪܟܚ. ܒܣ ܫܩܝܠܐ ܗܘܐ ܠܝ ܚܫܬܢ ܡܢ نادي أكاد، ܢܘܒܠܐ ܗܘܐ ܠܝ الكويت، ܐܝܬ ܗܘܐ ܠܢ ܬܡܐ بطولة ܘܕܝܐ ܡܢ سويسرا ولبنان ܘܐܢܝ، ܘܫܟܝܪܐ ܫܡܐ ܕܐܠܗܐ ܪܒܐ ܨܦܝܝ ܡܛܘܠܬܐ ܡܢܝ ܘܟܠܗ ܚܩܝܪܐ ܗܘܐ ܒܝ. ܐܝ ܥܕܢܐ ܕܝܬܚ ܡܢ ܒܝܬܐ ܡܚܕܪܚ ܟܠ ܡܢܕܝ ܘܝܬܚ ܠܐܟܐ. أول شي ܓܪܓ ܡܫܪܚ أحمال ܬܕ ܠܐ ܒܪܐ ܠܢ ܟܠܗ إصابة، ܬܫܚܢ جسم ܕܝܢ ܘܦܝܫܚ، like، حاضر ܬܐ ܐܝ حركة ܗܕܟܐ فجائية ܝܢ ܚܕ ܡܢܕܝ. ܦܐ أول شي ܗܪ ܓܪܓ ܐܢܐ ܝܠܗ إحماء. ܒܬܪ إحماء، ܡܫܪܚ ܚܙܝ ܡܐ ܐܝܬܠܢ، ܒܠܟܐ ܐܝܬܠܢ بدني ܥܒܕܚ ܝܢ ܚܕ ܡܢܕܝ ܗܕܟܐ ܬܕ ܡܗܝܪܐ سرعة ܕܝܢ، رد فعل ܘܐܢܝ. ܘܒܬܪ ܗܕܟ بالأخير ܗܕܡ ܛܠܚ ܒܬ ܐܢܐ ܓܘܬܐ. Okay، ܓܘ سلة مدرب ܕܝܢ ܝܠܗ ܚܠܝ ܗܪ، ܚܠܘ ܪܝܢ. ܘܐܝܬܢ ܚܕܟܡܐ ܡܗܝܪܢ̈ܐ ܗܪ ܝܬܝ ܬܐ طائرة ܡܢܢ. مثلاً، ܗܪ ܐܢܝ ܗܘܝ ܡܢܢ ܬܕ ܡܛܠܚ، ܘܐܚܢܝ ܓܘ سلة ܪܒܐ ܚܒܪܝܬܐ ܣܒܒ ܕܐܟܝ ܕܐܡܪܝ سلة ܫܢܐ ܙܥܘܪܬܐ ܘܐܫ ܡܛܠܢ ܗܘܐ، ܘܒܘܫ ܝܘܚ ܗܘܐ ܡܚܕܕܐ ܘܗܠ ܕܐܗܐ ܡܛܠܚ ܡܚܕܕܐ ܘܗܠ ܕܐܗܐ ܪܒܐ ܚܒܪܝܬܐ. ܘܪܒܐ ܝܠܗ ܒܣܡܬܐ، ܝܥܢܝ ܗܘܝܬ ܡܢ ܗܕܟܐ ܚܒܪܝܬܐ ܒܘܫ ܦܘܬܚ ܘܗܣ ܚܙܝܬ ܐܢܝ نفس ܫܢܚ، ܒܘܫ ܒܥܝܬ ܡܛܠܬ، ܒܘܫ ܒܥܓܒܐ ܝܠܗ. ܐܝܬܝ ܝܡܝ، ܐܝܬܝ ܚܠܘ̈ܬܝ ܐܦ ܐܢܝ ܒܣ ܚܫܠܝ ܐܢܝ. ܕܐܢ ܐܝܬܝ ܡܢܝ ܬܪܝ ܚܬܘ̈ܬܝ ܙܥܘܪ̈ܐ، ܕܘܪܣ ܘܕܝܡܐ، ܐܦ ܐܢܝ ܫܟܝܪܐ ܪܒܐ ܨܦܝܝ ܝܠܗ مستوى ܕܝܝ، ܘܒܘܫ ܙܥܘܪ̈ܐ ܝܠܗܝ، ܒܣ ܪܒܐ ܨܦܝܝ ܝܠܗܝ، وإن شاء الله ܦܝܫܝ ܒܘܫ ܨܦܝܝ. ܕܐܢ ܕܝܬܚ بطولة ܪܒܐ ܢܩܠܐ ܥܒܕܚ ܠܗ ساعة ܕܝܢ نفس ساعة ܕܐܝܬܠܢ مثلاً لعبة. ܬܕ ܝܠܦܚ ܠܕܘ ܓܘ ܝܢ ܚܕ ܡܢܕܝ ܗܕܟܐ. ܒܬܪ ܗܕܟ، ܝܘܡܢ̈ܢ ܪܒܐ ܝܘܡܢ̈ܢ ܡܕܪܒܚ، ܥܕܢܬܐ ܡܕܪܒܚ ܡܢ ܠܝܠܐ ܘܥܨܪܬܐ. ܘܪܒܐ ܢܩܠܐ ܒܣ ܚܕܒܫܒܢ̈ܐ ܝܢ ܚܡܫܒܫܒܐ ܕܚܠܝܐ ܐܬܚ. ܐܝܢܐ ܐܚܪܢܐ ܝܘܡܢ̈ܐ ܪܒܐ ܪܒܐ ܕܪܚ ܒܠܐ ܕܗܘܚ حاضر. أول شي ܪܒܐ اختلافات، إنه ܓܘ السلة ܟܡܐ ܕܗܘܝܐ ܛܦܐ ܓܘ ܐܝܕܚ ܕܪܣܬ ܝܠܗ، ܒܣ مثلا ܓܘ الطائرة ܒܘܫ ܝܠܗ لعبة، ܝܥܢܝ ܕܐܟܝ team، ܒܥܝܐ ܠܗ team الطائرة. ܣܒܒ ܒܣ ܐܝܬܠܟ حق ܚܕ ܢܩܠܐ ܡܚܝܬܐ، ܐܚܪܬܐ ܓܪܓ ܕܩܪܐ ܒܝܕܝܗ. ܓܘ سلة ܐܝܬ ܥܕܢܬܐ ܒܪܝ حالات، ܒܣ مثلا ܦܝܫܬ ܒܣ فردي ܝܘܪܬ ܓܘܗ ܝܘܕܬ. ܐܝܢܐ ܠܐ، ܐܢܐ ܡܕ ܚܫܒܢ إنه طائرة ܒܘܫ ܝܠܗ ܣܢܝܩܬܐ ܐܝܬ ܟ team. ܪܒܐ ܡܢ منتخبات ܛܘܠܬܢ ܓܘ غرب آسيا، منتخب ܓܘ سليمانية ܝܗܘܐ ܫܢܬܐ ܕ22، ܐܬ شابات ܗܘܐ ܠܗ ܒܘܫ 16 ܫܢ̈ܐ، ܘܦܠܛ ܗܘܐ ܠܢ ثالث ܓܘ ܕܗܝ غرب آسيا، ܪܒܐ ܨܦܝܝ ܝܘܚ ܗܘܐ ܡܛܘܠܐ كعراق، ܠܐ ܝܘܚ ܗܘܐ ܪܒܐ فرق ܙܐ ܡܢ ܕܐܢܝ ܕܦܠܛ ܗܘܐ ܠܗ أول ثاني، ܫܟܝܪܐ ܐܠܗܐ. ܐܚܪܬܐ ܚܕ ܕܘܟܬܐ ܐܚܪܢܐ ܒܝܙܚ ܗܘܐ على أساس مغرب، ܒܣ ܠܐ ܗܘܐ ܠܗ، ܠܐ ܩܒܠ ܠܗ، ܦܐ ܗܪ ܒܝܡܚ ܫܟܝܪܐ ܐܠܗܐ، ܣܒܒ ܒܪܐ ܗܘܐ ܠܗ بعدين زلزال، ܗܡ ܫܟܝܪܐ ܐܠܗܐ ܠܐ ܚܫ ܗܘܐ ܠܢ، ܘܡܚܝܢܐ ܐܝܬ كويت الطائرة، ܒܣ ܐܢܐ ܝܘܢ ܗܘܐ ܚܫܬܐ ܡܢ ܕܐܢܝ ܢܕܝܟܬ ܘܗܪ ܒܣܡܬܐ ܝܗܘܐ. ܝܕܥܚ ܝܠܗ ܒܘܫ ܝܠܗ صعب ܐܠܝ مثلا ܐܢ ܕܝܠܗ ܣܒܝ ܓܘ نادي. ܣܒܒ مثلا ܒܠܟܐ ܦܘܬ ܚܕܟܡܐ ܐܢܫ̈ܐ ܒܝܡܪܝ، ܐܝܐ ܡܛܠܐ ܕܝܠܗ ܣܒܐ ܕܝܗ، ܐܝܐ ܝܘܪܐ ܓܘ لعبة ܕܝ ܣܒܐ ܕܝܗ، ܒܣ ܠܐ، ܐܝܐ ܒܘܫ عكس ܝܠܗ، ܣܒܐ ܒܥܝ ܦܘܚ ܒܘܫ ܨܦܝܝ، ܬܕ ܒܘܫ ܨܦܝܝ ܡܢ ܟܠܗ، ܬܕ ܠܐ ܒܪܐ ܗܕܟܐ ܡܚܟܝܬܐ ܝܐܡܪ على مود ܗܕܟ. ܘܒܘܫ ܝܠܗ ܬܙܝ ܛܠܢ، ܬܕ ܗܘܝ ܣܒܢ ܐܒܘ نادي، ܗܘ ܝܠܗ رئيس ܕنادي، ܘܐܚܢܝ ܗܘܚ ܪܒܐ ܪܒܐ ܨܦܝܝ ܡܛܠܢ̈ܐ. ܐܢܐ ܡܫܘܪܝܬܢ ܡܢ 2021 كفريق ܥܒܪܬܢ، 2021 ܓܘ سلة ܝܘܚ ܗܘܐ ܡܫܘܪܟܐ، ܫܩܠ ܗܘܐ ܠܢ ثاني على العراق. 2022 ܡܫܘܪܟ ܗܘܐ ܠܢ سلة وطائرة، ܘܬܪܘܝ ܦܠܛ ܗܘܐ ܠܢ أول، ܪܫ ܟܠܗ عراق، ܘ2023 ܓܘ طائرة ܦܠܛ ܗܘܐ ܠܢ ثاني، ܘܓܘ سلة ܦܠܛ ܗܘܐ ܠܢ ثالث ܗܕܟ، ܘܐܝܐ ܫܢܬܐ ܦܠܛ ܗܘܐ ܠܢ رابعة ܓܘ سلة، ܒܣ طائرة ܐܝ ܫܢܬܐ ܠܐ ܡܫܘܪܟ ܗܘܐ ܠܢ، ܫܢܬܐ ܕ24. ܐܝܐ ܗܪ ܝܡܝ ܝܕܥܐ ܒܐܢܝ ܡܢܕܝܢ̈ܐ، ܡܢܝ ܝܠܗ ܐܝܟܠܐ صحي، ܡܢܝ ܝܠܗ ܕܠܐ. ܒܣ ܗܪ ܐܝܬ ܥܕܢܬܐ ܗܪ ܒܐܟܠܚ مثلا ܚܕ ܢܣܬܠܐ، ܚܕ ܡܢܕܝ ܡܢ ܟܠ ܚܕ ܘܣܢܝܩܐ ܝܠܗ. ܒܣ ܪܒܐ ܪܒܐ ܒܣܪܐ ܘܐܢܝ ܗܪ ܡܡܐ ܡܚܕܪܐ ܠܗ ܟܠ ܡܢܕܝ ܕܝܠܗ صحي ܓܘ ܒܝܬܐ، خاصة ܒܬܪ تمرين، ܬܕ ܕܪܚ ܓܘܒܠ ܫܩܠܚ طاقة ܘܒܢܝܐ عضلة ܕܝܢ، ܦܝܫܚ ܒܘܫ ܨܦܝܝ، ܦܝܫܐ recovery سريع. ܐܝܢܐ ܐܚܪܬܐ ܟܐ ܐܝܟܠܐ ܠܐ ܝܠܗ ܕܒܩܬܐ ܠܢ ܝܡܝ، ܝܥܢܝ ܡܐ ܕܒܥܝܚ ܝܡܪܚ ܠܗ ܘعادي ܝܠܗ. ܝܥܢܝ ܡܐ ܕܝܐܟܠܚ، ܒܣ أهم شي مثلا ܠܐ ܐܟܠܚ ܚܕ ܡܢܕܝ ܠܐ ܨܦܝܝ ܘܡܢܕܝ ܨܦܝܝ ܫܒܩܚ ܠܗ. عادي ܐܟܠܚ ܡܢܕܝ ܨܦܝܝ ܘܚܕܟܡܐ ܡܢ ܕܗܘ ܠܐ ܨܦܝܝ عادي. أول شي ܩܕܡ تدريب ܠܐ ܒܪܝ ܐܟܠܚ ܬܠܬܐ ܡܪ̈ܐ ܟܣܢ، ܣܒܒ ܪܒܐ ܝܪܩܚ، خاصة سلة ܗܪ ܗܘܚ ܪܝܩܐ ܪܝܩܐ. ܦܐ ܗܘܚ ܐܟܝܠܚ ܚܕ ܡܢܕܝ ܒܠܟܐ ܡܪܐ ܟܣܢ ܝܢ ܓܘܬܢ ܡܪܐ، مثلا ܡܝܐ ܪܒܐ ܙܐ مأثرة ܗܕܟ. ܦܐ مثلا ܐܢ ܕܝܠܗ مثلا تمرين ܕܝܢ ساعة 5 ܗܕܟ، 3 ܘܦܠܓܐ ܓܪܓ ܟܠܚ. ܠܐ ܐܟܠܚ ܚܕ ܡܢܕܝ ܪܒܐ ܓܘܪܐ، ܬܕ ܗܠ ܐܝܓܗ ܕܝܬܚ تمرين ܗܘܬܢ ܟܠܗ طاقة ܘܐܘ ܡܢܕܝ ܕܝܥܒܕܚ تمرين. حسب ܝܠܗ، مثلا 2 ساعات، 2 ساعات ܘܦܠܓܐ، ܥܕܢܬܐ 3، ܟܠ ܡܢܕܝ ܒܪ. ܐܘ ܡܢܕܝ ܩܕܡܝܐ ܝܠܗ ܕܪܬܘ ܒܠܐ ܠܩܪܝܢܐ، وبعدين ܝܬܘܬܘ الرياضة. ܣܒܒ ܗܪ ܩܪܝܢܐ ܒܘܫ ܝܠܗ مهم، خاصة ܓܘ ܗܕܟܐ دول ܕܠܐ مهتمي ܪܒܐ بالرياضة. ܦܐ أول شي ܓܪܓ ܕܪܝ ܒܠܐ ܠܩܪܝܢܐ وبعدين ܝܬܝ الرياضة. ܘܚܕ ܡܢܕܝ ܐܚܪܢܐ ܙܐ ܬܐ ܒܢܬܐ، ܐܡܝܪ ܪܒܐ ܚܕܚ ܐܢ ܗܘܬ ܪܒܐ ܒܢܬܐ ܨܦܝܝ، ܣܒܒ ܐܚܢܝ ܒܢܬܐ ܝܘܚ ܘܐܦ ܐܢܝ ܦܘܝ ܒܢܬܐ، ܥܕܢܐ ܕܚܙܚ ܗܕܟܐ ܒܢܬܐ ܪܒܐ ܨܦܝܝ ܡܛܝܐ ܕܘܟܢ̈ܐ، خاصة ܣܘܪ̈ܝܐ ܕܝܢ، ܝܢܐ ܪܒܐ ܚܕܚ. ܝܢ ܗܡ ܡܢ دول ܕܝܢ ܥܕܢܐ ܕܦܠܛ ܚܕ ܡܢܕܝ، ܐܚܢܝ ܪܒܐ ܚܕܚ ܗܕܟܐ ܡܢܕܝ. ܦܐ ܐܢ ܗܘܬ ܒܢܬܐ ܕܥܓܒܐ ܠܗܝ ܒܝܬܝ ܡܛܠܝ، ܒܣ ܚܫܒܝ ܩܪܝܢܐ ܗܘܠܗ ܩܡ ܐܘܪܚܝ، ܠܐ ܡܬܚܡܢܝ ܒܗܘ ܡܢܕܝ. ܗܪ ܦܘܬ ܠܗ ܥܕܢܐ ܕܩܪܝܢܐ، ܘܐܘܐ تمرين 2 ساعات، مثلا ܡܨܝܐ ܥܒܕܐ ܠܗ break ܕܝܗ ܘܥܕܢܐ ܕتمرين، ܘܐܚܪܬܐ ܡܨܝܐ ܩܪܝܐ ܘܦܠܛܢ ܡܢ ܐܘܠ. ܡܘܚܒ̈ܢ، ܒܚܙܝܐ ܝܘܚ ܠܕܐܢܝ ܟܣ̈ܐ ܕܦܝܫܐ ܝܠܗ ܫܩܝܠܐ ܠܗ ܒܩܪܡܬܝܗܝ ܓܘ ܪܒܐ ܛܐܠܝܬ̈ܐ ܓܘ ܒܝܬܐ ܕܨܡܚܐ ܕܣܢܚܝܪܘ. ܚܙܐ ܠܢ ܐܚܢܢ ܘܐܚܬܘܢ ܓܘ ܚܠܩܬܢ ܕܐܕܝܘܡ ܡܘ ܝܠܗ ܛܐܠܝܬ̈ܐ ܘܡܘ ܝܠܗ ܬܫܥܝܬܐ ܕܐܗܐ ܒܝܬ ܨܡܚܐ. ܐܝܢܐ ܐܝܟ ܚܘܪܙܬܐ ܡܫܪܝܬܐ، ܒܡܛܚ ܚܘܬܡܐ ܕܚܠܩܬܢ. ܗܠ ܬܦܩ ܒܝܘܟܘܢ ܓܘ ܚܠܩܝܬ̈ܐ ܚܕܬ̈ܐ، ܩܒܠܘܢ ܟܠ ܚܘܒܢ ܘܐܝܩܪܢ.